ཡ་ཇུ་ལེ། ཏེ་ནེ་ང་ཡ་ཞག་བཞི་པ་ཟ་ནེ་ཡ་ལེ་དགའ་ལྡན་དགོན་པ་མཇལ་ལ་ལེབས། དགའ་ལྡན་རྣམ་རྒྱལ་གླིང་དགོན་པའང་ཞུ་རུག་ཡ་ལེ། ཏེ་ནེ་ལྷ་ས་ནེ་དགའ་ལྡན་དགོན་པའོ་ཆུ་ཚོད་1་ན་ཕེད་ཅིག་གི་ལམ་ཡང་ན་ཀི་ལོ་མི་ཊར་60་ཞིག་གི་ནང་ལེབ་འདུག་ཡ་ལེ། ཏེ་ནེ་ཉེ་ཞ་ཨི་བོད་དི་ནང་ཡོད་ཁན་ནི་དགའ་ལྡན་དགོན་པའི་སྐོར་ལ་ཐུགས་རྒྱུས་མཛད་དེན་བསམ་ན་ངའི་ཌིས་ཀྲིབ་ཤན་བོགས་སི་ནང་ཝི་ཀི་པི་ཌི་ཡ་དགའ་ལྡན་དགོན་པའི་ཝི་ཀི་པི་ཌི་ཡ་ལིང་པོ་ཉེ་ཞ་ན་ཨི་ཀ་བཏང་སྟེ་ཡོད་ཡ་ལེ། ཏེ་ནེ་ཉེ་ཞ་ནེ་སིལ་ལ་མཛད། ཡ་ལེ། ཏེ་ནེ་ང་ཡ་ཅབ་ལེབས་ཏེ་ནོག་ཡ་ལེ། ཨི་ཀ་ནེ་པར་ཀིང་ལོཊ་པོ་པར་ཀིང་པོ་ཅོས་དག་ས་མཇལ་ཁན་མང་པོ་འདུག་ཡ་ལེ། གུན་ལ་ཏེ་ནེ་པར་ཀིང་ངང་མི་ནུག་པེན་ཏེ་ཙམ་ཞིག་ཡོག་ཅིག་ག་བོར་ཏེ་ཏེ་ནེ་གན་བན་ཅིག་ང་ཡ་འགྲུལ་ཏེ་ཆ་འོ་ཟེར་ཡ་ལེ། ཏེ་ནེ་ཨི་དགའ་ལྡན་དགོན་པའོ་ཡ་ལེ། ལྷ་སའི་སང་མཐོ་ཨིན་ནོག། ཏེ་ནེ་ཨོལ་ཊི་ཊུཌ་པོ་ཡ་ལེ་ཨི་དགའ་ལྡན་དགོན་པ་4200 meter above the sea level. ལྷ་ས་ཏེ་ཙམ་ཞིག་ཧའི་མི་ནུག་ཡ་ལེ། ལྷ་ས་འདུག་ལེ་3600 meter above the sea level. ཏེ་ནེ་ཨི་ཀ་ཅབ་ལེབས་སེ་སྟིང་མོ་ནེ་སྤོས་ཉོ་ཟེར་ཁན་མང་པོ་ཡོང་ཡ་ལེ། ཏེ་བོ་ཡ་ལེ་དགོན་པ་ཚང་མ་འདུག་ཡ་ལེ། མི་རིགས་ཨིན་ན་ཟེར་སྤོས་ནང་སང་སྐོན་ཁུ་ཏེ་ཡོང་འདུག། ཏེ་ནེ་གོ་མ་ཧ་ལ་འདི་ཀ་རེ་ཨི་ཀ་ང་ཡ་ཙོང་ང་ཁྱོངས་ཏེ་ནོག། ཨིན་ནའང་འོ་ནུ་ལ་ཙོང་ང་ཁྱོངས་སོང་བསམ་སྟེ་ཉོས་སོང་ཡ་ལེ། གོ་མ་སྒོར་མོ་100་བཏང་སྟེ་ཉོས་པ་སང་ཏེ་ནེ་ཙ་པིག་ནང་ཁོ་ལེ་བ་ཅིག་པོ་སྒོར་མོ་50་ཐོབ་འདུག་ཡ་ལེ། ཏེ་ནེ་ཙ་པིག་ནང་ཁོ་ནི་མ་གི་མོ་20་ཡ་ལེ། གོ་མ་དང་ཁོ་ནི་ཊིག་པོ་ང་ཡ་ཧ་མ་གོ་ཡ་ལེ། ཏེ་ནེ་ཀུ་ལེ་ཀུ་ལེ་ད་ང་ཡ་ཁོ་ནི་ཊིག་པོ་ཧ་གོ་ལེ། ཀ་ནེ་ལེབས་ན་བ་ལེ། དགའ་ལྡན་དགོན་པ་མཇལ་ལ་ལེབས་ཏེ་རེ། ཡ་ལེ་ཡང་། ཕྱག་འཚལ་མ་ནེ་དགོན་པ་ཆེ་ཞིག་སྟེ་འདུག་ཡ། སྐྱབས་སུ་མཆི། ཨི་ཀ་ནེ་ག་རི་པུ་ར་གང་སྟེ་འདུག་ཡ་ལེ་པར་ཀིང་ལོཊ་པེ་ཀ། ཏེ་ནེ་ང་ཡ་ཀུ་ལེ་ཀུ་ལེ་འགྲུལ་ཏེ་སོང་པ་སང་ཧན་ཏེ་ང་ལ་ང་ལ་ཡ་ལེ། ཏེ་ནེ་མ་ནེ་བྱིན་རླབས་ཅན་ན་རག་པིན་ས་ཆ་ཐོན་པང་སོང་པ་སང་། ད་ང་ཏང་གུན་མེན་ཧོལ་ལེ་ན་ལེབས་སོང་ནོག་ཡ་ལེ། རྒྱལ་བ་བློ་བཟང་གྲགས་པ་ལ་ན་མོ། ཁོང་གི་དུས་ལ་ཕྱག་བཏབ་པ་མཛད་ཀྱག་ཨི་དགོན་པ་དང་པོ་རང་དགོན་པ། མཁས་གྲུབ་དགེ་ལེགས་དཔལ་བཟང་ལ་ན་མོ་ལོ་སྟོན་པ་ཤཱཀྱ་ཐུབ་པ་ལེ་ལོ། རྒྱལ་བ་དམ་པ་རིན་ཆེན་ལ་ན་མོ། རྒྱལ་བ་བློ་བཟང་གྲགས་པ་ལ་ན་མོ། མཁས་གྲུབ་དགེ་ལེགས་དཔལ་བཟང་པོ་ལ་ན་མོ། ཇོ་བོ་ཤཱཀྱ་ཐུབ་པ་ལ་ན་མོ། རྒྱལ་བ་མི་འཁྲུགས་པ་ལ་ན་མོ། ལྷ་མོ་དབྱངས་ཅན་མ་བཞུགས་ཏེ་ནོག་ཡ་ལེ། ལྷ་མོ་དབྱངས་ཅན་མ་ལ་ན་མོ། མགོན་དཀར་ལ་ན་མོ། དམ་ཅན་ཆོས་རྒྱལ་ལ་ན་མོ། ཆོས་རྒྱལ་བཞུགས་ཏེ་ནོག་ཡ་ལེ། ཏེ་ནེ་ཨི་བོ་བཞུགས་ཏེ་ནོག་ལེ། དཔལ་ལྡན་ལྷ་མོ་ལ་ན་མོ། དཔལ་ལྡན་ལྷ་མོ་བཞུགས་ཏེ་ནོག། ཏེ་ནེ་ཁོང་བཞུགས་ཏེ་ནོག་ལེ། རྒྱལ་བ་ཆེན་པོ་རྣམ་སྲས་ལ་ན་མོ། རྣམ་སྲས་ཁོང་བཞུགས་ཏེ་ནོག། རྣམ་སྲས་ཐོས། རྒྱལ་པོ་བཞུགས་ཏེ་ནོག་ཡ་ལེ། རྣམ་སྲས་པོ་རྒྱལ་པོ་རྣམ་སྲས། ཚོགས་ཁང་ཨིན་ན། ཏེ་ནེ་ཨ་པ་ནི་ནང་འདུ་ཁང་ཨིན་ན་ལེ་བ་ཅིག་པོ་གོ་མ་རང་ཅབ་ནང་ཁོ་ལེ་བ་ཅིག་པོ་ཉམ་པོ་ཡ་ལེ། ཀ་བ་སེ་རུག། ཏེ་ནེ་ཨ་པ་ལེ་སེ་རུག་པོ་ཨ་པ་ལེ་ལོ་ལེ་ཨིན་ན་ཀ་བ་བརྒྱ་ནང་བརྒྱད་འདུག་ལོ་ལེ། That means it's very very big. མ་ཡང་འདུ་ཁང་ཆེན་མོ་ཡོད་ནོག་པ། ཀ་བ་བརྒྱ་ནང་བརྒྱད་ཡོད་ན། ཏེ་ནེ་ཨི་བོ་ང་ཏང་གུ་རུ་ཁམས་ཚན་ན་ལེབས་སོང་ནོག་ཡ་ལེ། ཨི་རོ་ཁམས་ཚན་ནང་གྲྭ་ཚང་མང་པོ་འདུག་ཡ་ལེ། ཏེ་ནེ་ང་ཏང་ཅབ་ནང་ཁོ་ཆ་ཅིག་པོ་ཉམ་པོ་གོ་མ་རང་ང་ཏང་ཙོང་ཁ་པ་སི་སྟེ་ཅུ་མཇལ་འདུག་ཡ་ལེ། ཏེ་བོ་དགེ་ལུགས་པའི་དགོན་པ་ཀ་རུ་མཇལ་ལ་སྐྱོད་ན་ཡ་ལེ། ཙོང་ཁ་པ་ནང་རྒྱལ་བ་ཡབ་སྲས་གཉིས་པོ་མ་ནེ་མཇལ་ཅེས་མ་ན། ཏེ་ནེ་ཨི་ཀ་མེ་མེ་ལེ་དགོན་ཚོགས་ཚོགས་ནོག་ཡ་ལེ། ཨི་ཀ་དག་ས་ཁོང་ཨིན་དགེ་སློང་600་ཞིག་ཡོད་ལོ་ལེ། ད་ངས་ཉེ་ཞ་ནེ་ཨི་ཀ་རུ་ཡིན་ནི་སྐོར་ལ་ཅིག་སྟན་ཨིན་ཡ་ལེ། ད་ཀལ་ཅར་རེ་ཝོ་ལུ་ཤན་ནེ་མ་ནེ་པུ་ར་ཁྲེས་ཏོར་ཅོས་ཀྱག། 1970s 80s ནེ་མ་ནེ་ཡ་ལེ། ད་ཨི་ནག་ཤ་དག་ས་ད་པུ་ར་སོ་མ་བཞེངས་ཏེ་འདུག་ཡ་ལེ། ཡུན་མང་ཆེ་ཨིན་ཊར་ནེཊ་ཀ་ནེ་ཌིས་ཊྲོའི་ཅོ་ཁན་ནི་ནག་ཤ་ཨིན་ནོག། ཡུན་ལོ་30 40་རེ་སྔོན་ནི་ནག་ཤ་ཨིན་ནོག་ཡ་ལེ། པད་སེམས་སྐྱོ་ཅེས་སང་འདུག། ནི་དག་ས་ང་ཆ་ཁན་བོ་མང་ཆེ་པུ་ར་རི་བིལ་ཅོས་ཏེ་འདུག་ཡ་ལེ། སོ་མ་ཅབ་ཤེས་འདུག། སོ་མ་ཨིན་ཁན་བོ་ཡ་ལེ། ཝོལས་ཁ་ཅིག་མང་ཆེ་སོ་མ་མང་ཆེ་པོ་སོ་མ་འདུག། And then floor གུན་རྙིང་པ་ཡོད་ཁན་འདུག་ཡ་ལེ། ཅི་ཟེར་ན་ཁན་ཨ་ག་སེ་ཨ་ག་མཊ་འདུག་པ་ལེ། ཏེ་ནེ་ང་ཡང་ཡ་ལེ་ཅོ་ཅོ་ཁྲིད་དེ་སོང་པ་སང་ཅོ་ཅོ་ང་ཡི་ཙེ་པེ་ན་རྒྱགས་སྟོད་པིན་ཡ་ལེ། མོ་ལེ་རྒྱབ་པ་ཁུ་ཏེ། ཏེ་ནེ་ཅབ་ཙེ་པེ་ན་རྒྱགས་སྟོད་ད་ཅིག་པོ་ཉིད་ལ་ལེ་མོ་ན་ཉམ་པོ་ཅབ་ཆ་རུག་ཡ་ལེ། ཨ་ལོ་ཏང་ཙོགས་ལ། འདི་ཀ་རིང་མོ་ལེ་རྒྱབ་པ་ཁུ་ཏེ་ནོག་ལེ། ཏེ་ནེ་ཨི་ཀ་ཆོས་སྐྱོང་སྲུང་མ་ཁོང་བཞུགས་ཏེ་ནོག་ཡ་ལེ། ཏེ་ནེ་རྒྱལ་བ་བློ་བཟང་གྲགས་པ་ནང་ཏེ་ནེ་ཁོང་ངི་སློབ་མ་ཀུན། ཏེ་ནེ་དགའ་ལྡན་དགོན་པའི་སྐོར་ལ་ཁག་ཅན་གསུམ་ཞུ་ན། ཏེ་ནེ་དང་པོ་ད་དགའ་ལྡན་དགོན་པ་བླ་མ་ཙོང་ཁ་པ་བློ་བཟང་གྲགས་པ་ཁོང་ངི་15th century ཡང་ན་ལོ་600་ཞིག་སྔོན་ན་བཞེངས་ས་ཀྱག་ཡ་ལེ། གཉིས་པ་བོ་ཡ་ལེ། ཏེ་ནེ་དགེ་ལུགས་པ་བོ་ཏེ་ནེ་ཏེ་སྟིང་ནེ་བོད་དི་ནང་མ་ནེ་ཌོ་མི་ནེནཊ་ཆོས་སྡེ་བཞི་ཡང་ན་སེཀཊ་ཞུ་མི་ནོག་ལེ། འོ་ཏེ་ཚང་མ་སང་པ་ཝར་ཕུལ་ཞིག་གྱུར་ཀྱག། ཏེ་ནེ་གསུམ་པ་ཡ་ལེ་ང་ཏང་དགེ་ལུགས་པ་ཞུ་མི་ནོག། ཏེ་ནེ་དགེ་ལུགས་པ་བོ་དགའ་ལྡན་ལུགས་དགའ་ལྡན་དགོན་པའི་ཀ་ནེ་དགའ་ལྡན་ལུགས་ཏེ་ཀ་ནེ་ཡང་ན་དགའ་ལྡན་ཊེ་ཌི་ཤན་ཏེ་ཀ་ནེ་ཏགས་ཏེ་ཁྱོངས་ཏེ་ཐོབ་པ་ཛད་ཀྱག་ཡ་ལེ། ང་ཏེ་ནེ་ཏེ་བོ་སྟིང་ནེ་གྱུར་སོང་ཀི་ང་ཏང་ལ་དྭགས་ས་སམ་ཀ་ནེ་རི་རྫོང་སྲས་རིན་པོ་ཆེ་ཁོང་བཞུགས་སོང་ཡ་ལེ། དག་ས་ད་སྐུ་གཤེགས་ཏེ་མེད་ཀྱག། ཁོང་ང་དགའ་ལྡན་ཁྲི་པ་དགའ་ལྡན་ཁྲི་ཟུར་ཞུ་མིན་ནོག་ལེ། དོན་དག་པོ་ཨི་དགའ་ལྡན་དགོན་པའི་སི་པི་རི་ཅུ་ཨལ་ལི་ཌར་བཞུགས་ཏེ་ཀྱག་ལེ། ད་ཁོང་རྒྱ་གར་ཡོད་ཁན་ནི་དགའ་ལྡན་དགོན་པའི་སི་པི་རི་ཅུ་ཨལ་ལི་ཌར་བཞུགས་ཏེ་ཨིན་ནོག་པ། ཏེ་ནེ་རེ་ཟུང་སྲས་རིན་པོ་ཆེ་ཁོང་ཡ་ལེ་ཨི་ར་བོད་ལ་མང་པོ་ད་རྒྱུས་འདུག། ཁོང་རིན་པོ་ཆེ་མ་ནེ་སྐད་གྲགས་རིན་པོ་ཆེ་ཞིག་ཨིན་ཁན། ཏེ་ནེ་ཨི་ཀ་མཆོད་པ་ཁོ་བོར་ཏེ་འདུག་ཡ་ལེ། མཆོད་མ་ནེ་ཡ་ལེ་ཨི་མཆོད་པ་མ་ནེ་ཆེན་མོ་རིག་འདུག་ལེ། ངས་མ་ནེ་ལག་པ་ཁོ་ཡ་བཏབ་པ་སང་ལག་པ་མ་ལབ་ལེ། ཉིས་ལྡབ་སུམ་ལྡབ་ཙོགས་འདུག་ལེ། ཏེ་ནེ་ད་ང་ཏང་གོ་མ་མཇལ་ལ་སྐྱོད་དེ་ཨིན་ཤར་རྩེ་གྲྭ་ཚང་ང་ཡ་ལེ། ཤར་རྩེ་གྲྭ་ཚང་། ཤར་རྩེ་གྲྭ་ཚང་ང་ཏང་གོ་མ། ཤར་རྩེ་གྲྭ་ཚང་ཆེན། ཤར་རྩེ་ཏེ་ནེ་ཉི་མ་ཤར་ས་ཆེན། ཨིན་ནི། ལག་ས་ག་རི་10་11་ཆ་རུ། ཉི་མ་ཤར་ཏེ། འདི་ཚང་མ་པུ་ར་ཡག་གི་ཁུ་ལུ་ཅོས་མ་ལེ། ཧ། ཚིག་པ། ཡག་གི་ག་ནེ་ཁུ་ལུ་མ་ནོག་རལ་ཕིངས་པ། ཁུ་ལུ་ཁོ་རང་ཕིངས་པ། ཨ་ཟུག་ཅོས་པ་ལ། ང་ཡ་ཅབ་ལེབ་ཟ་ནེ་ཡ་ལེ་ང་ཏོ་ཁོ་ནེ་པྲེ་ཡར་མི་ཊིང་ཧོལ་ལེ་ན་ཚོགས་ཚོགས་ན་ནེ་འོ་ཏེ་ཚོགས་པ་ཅབ་ཅབ་ཤོལ་ཏེ་སྟིང་པ་ནེ་ང་ཡ་ལེབ་ཟ་ཡ་ལེ། ཏེ་ནེ་ཨི་འདུ་ཁང་ཨིན་ན་རྗེ་ཙོང་ཁ་པ་ཁོང་བཞུགས་ཏེ་ལོ་ཡ་ལེ། ཏེ་ནེ་སངས་རྒྱས་སྟོང་ངི་སྐུ་སངས་རྒྱས་སྟོང་སྐུ་བཞུགས་ཏེ་འདུག་པིན་ལེ། ཏེ་ནེ་ཨི་བོ་ཕྱོགས་པོ་ནེ་ང་ཏང་རྒྱ་གར་རི་རྡོ་རྗེ་གདན་ནི་མཆོད་རྟེན་མེད་ད་ལེ། ཨེག་ཅུ་ལི་མཆོད་རྟེན་ཞུ་ནོག་པ། མུ་ལེ་མཆོད་རྟེན་བཞུགས་ཏེ་འདུག་ཡ་ལེ། ཏེ་ནེ་ང་ཏང་ངི་བི་ཧར་རི་རྡོ་རྗེ་གདན་ནི་མདུན་ན་ཡོད་ཁན་ནི་མཆོད་རྟེན་ནང་ཙོགས་བཞེངས་ཏེ་འདུག་ཡ་ལེ། ཏེ་ནེ་ཡ་ལེ་ཨི་ར་ལེ་འོ་ཅིག་ཅིག་ཏེ་འདུག་པ། ང་ཡ་དག་སའི་དགོན་པ་ན་མཇལ་ལ་ཆ་ཟ་ནེ་ད་ང་ཏང་འགྲུལ་ཏེ་འགྲུལ་ཏེ་ཆ་ནོག་པ་ལེ། ང་ཏང་ཌའི་རེག་ཤན་པོ་རྒྱུས་མེད་ཀྱག། ཀ་ར་ཀ་འདུ་ཁང་ཡོད་ཀ་ར་ཀ་ད་ཡང་མཇལ་ཅེས་ཡོད། ཏེ་ནེ་ཀ་ར་མཇལ་ཅེས་ཡོད་ན་འདུ་ཁང་གུན་པེ་སྟོད་ན་ཨི་ཀ་ནེ་ཅབ་ཁོ་ནེ་བོར་ཅིག་ཀ་བྲིས་ཏེ་འདུག་ཡ་ལེ། འདི་ཕྱོགས་ལ་མཇལ་ས་ཡོད། མཆོད་མཇལ་ཡོད། གནས་མཇལ་ཡོད་ཟེར་ཅིག་ཡང་ཌའི་རེག་ཤན་ཏེ་ང་ཏང་ཏེ་ན་ཌའི་རེག་ཤན་གོ་རིང་ཕོ་ལོ་ཅོ་ཆ་ན་སོང་པ་སང་ཅབ་ཅབ་ལེབ་འདུག་ཡ་ལེ། ཏེ་གོས་མེད་ད་ལ། ཏེ་ནེ་ཨི་ཀ་ནེ་གཡག་ཅིག་འདུག་ཡ་ལེ། ཏེ་ནེ་གཡག་པོ་ཙ་པིག་ཆུང་ཅིག་འདུག། གཡག་ཕྲུག་ཨིན་ཙུག། ཏེ་ནེ་ཨི་དགའ་ལྡན་ཡ་ལེ་ས་ཆ་མཐོན་པོ་སོང་པ་སང་གཡག་གུན་མང་པོ་འཚོ་ཁྱོངས་ཏེ་འདུག་ཡ་ལེ། ང་ཏང་ལ་དྭགས་སུ་ན་སིརཕ་བྱང་ཐང་ས་ལེ་མ་ནེ་གཡག་མེད་ཀྱག་པ། ང་ཡ་ཊེག་སི་ཀ་ཏ་འོ་ན་ཅང་གཡག་མེད་པ། གཡག་མཐོང་ཅིག་དཔོན་པོ་ཏེ་ཡོང་ཅང་ལ་འཇིགས་སྐོན་ཅིག་མ་ནེ་ཏེ་ཡང་སྟང་ངིན་འདུག་ཁན་ཅིག་གཡག་ཨིན་ནོག་ཟེར་ཅིག་མ་ནེ་ཡང་སྤེ་ཤལ་ཅིག་ང་ཏང་ལྷ་ཆ་ན་བ་ལང་བུང་ང་ཏང་མཐོང་འདུག་སོང་པ། It's not a special. But གཡག་མཐོང་ན་མ་ནེ་ཡང་ཨ་ལག་ས་ཨ་ཊེན་ཤན་ངེ་པོ་སྟང་ངིན་འདུག་རག་པ་ཡ་ལེ། ཏོ we were staring at གཡག། ཏེ་ནེ་ཏེ་སྟིང་ནེ་ང་ཏང་ཡང་འདུ་ཁང་ཞིག་ན་མཇལ་ལ་སྐྱོད་ཅེས་སོང་ཡ་ལེ། ཏེ་ནེ་ཨ་བ་ལེ་ཡ་ལེ་ནམ་ཡང་ངེ་ངུ་ལེ་ཞུ་བ་ར་ཨ་བ་ལེ་ནམ་ཡང་འདུ་ཁང་ཞིག་ན་ལེབ་པ་ཅིག་པོ་ཡང་པོ་ཨ་བ་ལེ་ཡང་ཀ་བ་སི་ཅེ་ན་བི་ཟི་ཡ་ལེ། ཏེ་ནེ་སྟིང་མོ་ང་རེ་ཡ་ལེ་སོང་ཨ་བ་ལེ་དྲིས་པ་ཧ་ལ། ཏེ་ནེ་ཨ་བ་ལེ་སྟེ་ཏེ་ལོ། ད་ང་ཏང་ཀ་བ་འདུ་ཁང་ཨིན་ན་ཀ་བ་ཙམ་འདུག་སེ་ན་ང་ཏང་ཏེ་བ་ཨན་དཱ་ཟ་བཏང་ཉན་ན་ནོག་ལོ་ཀི། ཨི་འདུ་ཁང་པོ་ཙམ་ཞིག་ཆེན་མོ་འདུག། ཡང་ཨིན་ན་བླ་མ་ཙམ་ཞིག་ཤོང་ཅེས་འདུག། ཏེ་བ་སེ་ཐིག་སད་པོ་ང་ཏང་ཡོད་ཆ་ནོག་ཏེ་ཕེ་ཡ་ལེ། ཏེ་ནེ་ཡ་ལེ་ཨི་ར་མཇལ་མི་མང་ཆེ་ད་རང་རང་མཆོད་མེ་འུན་ཁུར་ཏེ་ཡང་སོལ་མར་འུན་ཁུར་ཏེ་ཏེ་ཚོ་ཕུལ་འདུག་ཡ་ལེ། རང་རང་ཁུར་ཏེ་ཡོངས་ཏེ་པུ་ར་མར་འབྲི་མར་གཡག་མར་ཏེ་ནེ་མཛོ་མར་ཙོགས་ཁུར་ཏེ་ཡ་ལེ། 12 སྟན་མ་12ལྷ་ཁང་། ད་སུ་བཞུགས་ཏེ་འདུག་ག་རེ། མ་རི་རབ་འབྱམས་རྡོ་རྗེ་དྲག་མོ་རྒྱལ། དེ་ནས་ལོ་ལེ་གཡུ་ཡི་མགྲིན་བུ་རྡོ་རྗེ་ཟུ་ལི་མ། ཅི་ཤེས་སུ་བཞུགས་ཏེ་ནི་ང་ཏང་ཤེས་ས་མི་འདུག་ཡ་ལེ། དེ་ནས་བདག་ཉིད་ཆེན་མོ་རྡོ་རྗེ་སྐུ་འདྲ་མ། གསེར་ཆེན་མཁའ་རི་རྡོ་རྗེ་གླང་ཆེན་མ། ནི་ང་ཡ་ནི་ཡ་ལེ་རྒྱ་གར་རི་པེ་ནེ་པམ་པམ་ཁུ་ཏེ་ཡོད་པིན་དགོན་པ་ནེ་ཕུལ་ལ་ལ་ཡ་ལེ། ཏེ་ནེ་ནི་མ་ནི་ཡང་རྒྱ་གར་རི་པེ་ནེ་ཟེར་ཅིག་མ་ནི་ཡང་དྲག་པེ་གོ་ན་ཆི་ཡ་ལེ་པེ་ནེ་ཟེར་པ་སང་ཏེ་ཀ་ནེ་མ་བོད་པ་ཏེ་རྒྱ་གར་ཟེར་ན་ཏེ་ཐར་འདུག་པ་ཡ་ལེ། ཏེ་ནེ་མ་ནི་ཏེ་ཐད་ཀ་ནེ་ཁོ་ངི་རྒྱ་བཏང་ན་ཡ་ལེ་མ་ནི་མང་པོ་ཡིན་ནོག་ས་མ་ཅི་འདུག་པ། ཏེ་ཨི་རོ་ཡ་ལེ་ཁོ་ནི་རྒྱ་ནི་མ་ནི་ང་ཏང་སྟོང་ཅིག་ནང་ཐར་ཅིག་ནོག། ཏེ་ནེ་ང་རྒྱ་གར་རི་པེ་ནེ་རྒྱུ་རྒྱ་བཏང་པ་སང་ཏེ་ཐད་ཅེ་མ་ན་ལེ་ཏེ་ཀ་རི། ཏེ་ནེ་ཨི་འདུ་ཁང་ང་མཇལ་ཏེ་སྟིང་མ་ནི་ང་ཡ་ཕི་ལ་བིང་སོང་ཟེར་ལེ། ཏེ་ཀ་རི་ཡུན་མཇལ་མི་ནི་ནོག་ཡ་ལེ། ང་ཏེ་ཨི་ཀ་ང་ཧྲོས་ཏེ་འདུག་པིན། ཏེ་ནེ་བོད་ལ་ཡ་ལེ་ཨི་ཟུག་སྲོལ་ཅིག་འདུག་ཡ་ལེ། ཕྲུ་གུ་ཆུང་ན་ཅབ་འབྱོར་ཏེ་སྟིང་མ་ནི་ད་ཉིས་སུམ་ཅིག་སོང་སྟེ་སྟིང་མ་ནི་ཨ་མ་ཨ་བ་གུན་མ་ནི་ཕྲུ་གུ་ཁུར་ཏེ་ཡ་ལེ་རྒྱབ་བ་ཁུར་ཏེ་མ་ནི་ཏེ་ནེ་བོད་དི་དགོན་པ་ན་མཇལ་མཆོད་མཇལ་མ་ནི་རྩ་ཆེན་མོ་ཆེན་མོ་ན་མཇལ་ལ་སྐྱོད་འདུག་ཡ་ལེ། ཏེ་ནེ་ང་ཡ་ལེ་ཙ་པིག་གོ་བ་སོང་སྟེ་སྟིང་མ་ནི་སུ་ཏྲ་པེན་ཊིང་ཅོ་ས་ལེབ་ཡ་ལེ། ཨི་ར་སྤེ་ཆ་སྤར་ཁང་ཞུ་རུག་ཞུ་ད་པེན་ཊིང་ཧའུ་སི། ང་སྔོན་ནང་ཡ་ལེ་སྔོན་ལ་ཁམས་མ་མཇལ་ལ་ཆ་ཟ་ནེ། ཏེ་ནེ་ཁམས་མི་མ་ནི་དགོན་པ་ཆེན་མོ་ཞིག་ག་ཏེ་རང་ཡ་ལེ་སུ་ཏྲ་པེན་ཊིང་ཧའུ་སི་ལེབ་ཡ་ལེ། ཏེ་ནེ་ཏེ་ར་མ་ནེ་བཀའ་འགྱུར་བསྟན་འགྱུར་ཏེ་ནེ་མ་ནེ་ཆོས་འབུམ་པོ་ཏི་ཚང་མ་པུ་ར་ཏེ་ར་པུ་ར་ལག་པ་ཁུ་ཏེ་མེ་ནུ་ལི་པི་རིན་ཅོ་ཏེ་དུག་ཤོ་ད། ཏེ་ནེ་ཡ་ལེ་ཨི་ཀ་ཤིང་སྟན་གུན་ད་ཨི་ཤིང་ངི་ཀ་སྐོར་ཏེ་ཡོད་ཁན་ནི་ཆོས་གུན་ཙོགས་ཤེལ་ཡོད་ཁན་ནི་ག་མི་ན་བོར་ཏེ་དུག་ཡ་ལེ། ཨལ་མི་ར་ཙོགས་སི་ན་པུ་ར་བོར་ཏེ་དུག། ཏེ་ནེ་སྔུན་ལ་ང་ཏང་མ་ནེ་སྔན་མེ་སྔུན་སྔན་མ་ལ་དྭགས་ས་འབུམ་ནང་ཏེ་ནེ་བཀའ་འགྱུར་བསྟན་འགྱུར་གུན་ངའི་སམ་པའི་ན་ཨིད་ན་བོད་ནེ་ཡོངས་ཏེ་ནོག་སམ་མ་རག་ལེ། ཏེ་ནེ་ཡ་ལེ་ཨི་ཀ་སྤེ་ཆ་ད་ང་ཏང་བཀའ་འགྱུར་བསྟན་འགྱུར་མ་ནེ་པེཇ་མང་པོ་ནོག་པ་ལེ་ཤོག་ལོག། དེ་རིང་ངོ་སོང་ཟེར་ན་ཐོ་རེ་ཐོབ་ཅེས་མེད་ཀྱག་ཡ་ལེ། མ་ནེ་ལོ་ལོ་ཟླ་ཟླ་འགོར་ར་ནོག་ལོ་ལེ་མེད། ཏེ་ནེ་ཨིན་ན་ཙོགས་ལ་ཁོ་ནེ་པི་རིན་ཊིང་ཅོ་ནོག་པ་ལག་པ་ཁུ་ཏེ་མེ་ནུ་ལི་ཁུ་ཏེ་ཡ་ལེ། ཏེ་ནེ་ང་ཡ་ཡ་ལེ་ཨིན་ན་རེཌ་པེ་ལེས་འདུ་ཁང་དམར་པོའི་ཀ་ནེ་ང་ཡ་ཨི་ཀ་ཏ་ལེབ་ཡ་ལེ། ཏེ་ནེ་ཨི་ཀ་ནེ་སྐོར་ར་སོང་། ཏེ་ནེ་ཨི་འདུ་ཁང་པའི་རྩི་བོ་དམར་རྩི་སོལ་ཏེ་དུག་ཡ་ལེ། ཏེ་ནེ་མོ་ལེ་ཡ་ལེ་ཅོ་ཅོ་གི་བ་ཁུ་ཏེ་ནོག་མོ་ལེ་དྲིས་པ་ང་ལ་མེ་ར་མོ་ལེ་ཟེར་པ། Jojo is very light, it's like very relaxing ཀ་ཟེར་ཏང་སྟེ་དུག་ཧེ། ཏེ་ནེ་ཨ་མ་ལེ་ནི་ཏེ་དད་པ་སོང་སྟེ་ཨི་དཀར་རྩི་དམར་རྩི་སེར་རྩི་གུན་ཡ་ལེ་ཐོད་པའི་ཀ་ཡུར་ཙོགས་ཏེ་སྐུར་རུག་པིན། ཨ་མ་ལེ་ནི་དུག་པིན་གི་ཡང་ང་ཀ་ནེ་ལེབ་ཨིན་ཟེར་ཡ་ལེ། ངས་ཟེར་པ་ལེབ་བ་ནོག་ཧ་ལ་ང་ཏང་ཡང་ལེབ་བ་ནོག། ད་རུང་མ་ནེ་ཁམས་ཨ་མདོ་མང་པོ་ཀྱག་མཇལ་ཅེས་སི་ཇ་ག་ཡ་ལེ། ང་ཡ་ཨི་ལ་མ་ནེ་ན་ས་20་30་ཡ་མ་ནེ་ཆ་ཅེས་མ་སོང་ཤོ་ད་ཨིན་ན། ལ་སེ་ངེས་སྐོར་ར་མ་ནེ། ད་རུང་མ་ནེ་མཇལ་ཅེས་དགོན་པ་མ་མང་པོ་ཀྱག་ལེ་བོད་ལ། ད་རུང་ཨ་པ་ལེ་ཨ་མ་ལེ་ཡང་ཡོང་ཅེས་སི་རེ་བ་ཡོད་ལེ། ཚང་མ་སང་ཁག་ཆེ་ནེ་འདུ་ཁང་བོ་ནོག་ཡ་ཨ་མ་ལེ། འོ་ལེ། ཀ་ར་ལེབ་ཏེ་ན་ཨ་མ་ལེ། ང་ཏང་དགའ་ལྡན་དགོན་པ་ལེ། ཨོ་ང་ཏང་དགའ་ལྡན། མ་ནེ་ཟུག་མཇལ་ཏེ་ཚར་ཅེས་ཤིག་མི་ནུག། ཕྱག་འཚལ་སྐྱབས་སུ་མཆི། ད་ཡི་བ་ཚང་མའི་སང་ཆེ་ཤོས། ད་ང་ཡ་ལེབ་ལེ་བྱམས་ཁང་ཨ། ཡི་བ་བྱམས་པ་ལྷ་ཁང་ཞུ་རུག་ཡ་ལེ། མེ་ཏྲེ་བུདྡྷ་ཨོར་ཕིའུ་ཅར་བུདྡྷ་འདུ་ཁང་ནོག་ཡ་ལེ། བྱམས་ཁང་། ཏེ་ནེ་མོ་ལེ་སེ་ཅོ་ཅོ་ཆང་ཞུས་ཏེ་ནོག་ཡ་ལེ། ཨི་རོང་ཡ་ལེ་ཁོ་ནེ་ཅ་ནི་སང་ཡ་ལེ་ཅ་ནི་དགོན་པ་ད་ཁོ་ནེ་མཇལ་ལ་ཆ་ཅིག་པོ་ཉམ་པོ་ཁོ་ནེ་ཚོགས་ས་ཆ་གང་ཞུ་རུག་ཡ་ལེ། ཆ་གང་ཆབ་ཞུ་ཟ་ནེ་ཏི་བི་པོ་ཏུག་ཡ་ལེ། ཀ་གི་ཅིན་ད་པོ་ང་ད་ཆབ་ཐོབ་ཨིན། ཏེ་ཚོགས་ལ་ཡང་དགོན་པ་ནེ་ཆ་ཅིག་པོ་ཉམ་པོ་ཏི་བི་པོ་ཏེ་མ་ནེ་མི་ཆ་ཅེས་སྐྱོ་ད། རྟ་མགྲིན་ཡོད་སོ་ནོག་ཡ་ལེ། ཏེ་ནེ་རི་བོང་ནི་ཀུན་ཏུ་བཟང་པོ། ཏེ་ནེ་སྒྲིབ་པ་རྣམ་སེལ། ནམ་མཁའི་སྙིང་པོ་ལེ། བྱམས་པ། ཏེ་ནེ་ཡོད་ནོག་ལེ་མེ་ཏྲེ་བུདྡྷ་རྒྱལ་བ་བྱམས་པ་ཁོང་བཞུགས་ཏེ། ཏེ་ནེ་ཨི་ཀ་བཞུགས་ཏེ་ནོག་ལེ་འཇམ་པའི་དབྱངས། སྤྱན་རས་གཟིགས། སི་སྙིང་པོ། ཏེ་ནེ་ནོག་ལེ་ཕྱག་ན་རྡོ་རྗེ་བཛྲ་པཱ་ཎི། དགའ་ལྡན་དགོན་པ་བོ་མཇལ་ཚར་ཏེ་ང་ཡང་བབས་སོང་སོང་སྐྱོ་ད། ཏེ་ནེ་ཨི་ཀ་ནེ་འདུ་ཁང་དམར་པོའི་ཀ་ནེ་མ་ནེ་ཆོས་ར་ཆེན་མོ་ཞིག་འདུག་སྐྱོ་ད་ལེ། ཏེ་ནེ་ཨ་པ་ལེ་ཨ་མ་ལེ་ཧྲན་ཏེ་ཐ་ཏེ་འདུག་ལེ། ཏེ་ནེ་ཅོ་ཅོ་ཨང་ཡ་ལེ་ད་མ་ནེ་མང་པོ་མང་པོ། ཙེ་པེ་ནེ་འདུག་ག་མེད་ལོ་ལེ་མ་ནེ། ཁུར་བཅུག་ཡ་ལེ། ཏེ་ནེ་ད་མ་ལེ་ཙེ་པེ་ཁུར་ཏེ་ནོག། ཏེ་ནེ་ཨི་ཀུན་ཡུལ་ཐག་རིང་ཡང་མཇལ་མེ་རི་ནོག་ཡ་ལེ། ང་ཡ་ཏེ་ནེ་ཕའི་ནལ་ལི་ཕའི་ནལ་ཕོ་ཊོ་ང་ཡ་ཨིན་ན། དགའ་ལྡན་དགོན་པའི་ཆོས་རའི་ནང་རྒྱབ་ཏེ་ནོག། ཀོར་ཊ་ཡར་ཌ་པའི་ནང་རྒྱབ་ཏེ་ནོག། ཏེ་ནེ་ང་ཡ་ཀུ་ལེ་ཡ་ལོག་སྟེ་ཡོ་ཨ་བབས་ཏེ་སོང་ཏེ་ནོག་སྐྱོ་ད། ཏེ་ནེ་ཨི་དགའ་ལྡན་དགོན་པའི་ནང་ཡ་ལེ་ཨི་ཀལ་ཅར་རལ་རེ་ཝོ་ལུ་ཤན་མ་ཆ་སྔུན་ལ་མ་ནེ་བླ་མ་1015་ཡོད་ཀྱག་ཞུ་ནོག། མ་ནེ་ཨི་ཙམ་ཆེན་མོ་བཞུགས་སོད་ཀྱག་ཡ་ལེ། མ་ནེ་ཨིན་ན་དགོན་པ་ཁོ་ར་མ་ནེ་ཡུལ་བོ་པུ་ར་ཧྲུལ་ལད་ཀྱག་པ། ཏེ་ནེ་ཏེ་མ་ཚད་ཨིན་ན་མ་ནེ་དགོན་པ་བོ་ཡ་ལེ་མ་ནེ་ཡུལ་ལི་ད་ཅིག་ལྟེབ་གང་འདུག་ཡ་ལེ། ཏེ་ནེ་ཏེ་ཟ་ནེ་ཡ་ལེ་15th century, that means around 600, ལོ་600་རི་སྔུན་ལ་རྒྱལ་པོའི་རཱཇ་མེད་ཀྱག་ཡ་ལེ། ཏེ་ཟ་ནེ་ཏཱ་ལའི་བླ་མ་ནང་པཎ་ཆེན་བླ་མ་ཁོང་ངི་དུས་ཟ་ནེ་ནོག་ཡ་ལེ། རྒྱལ་པོ་སྲོང་བཙན་སྒམ་པོ་ནང་ཏེ་ནེ་ཡང་བོད་དི་རྒྱལ་པོ་མ་ནེ་7th, 8th, 9th, 10th century ཨིན་ཟ་ནེ་ནོག། ཏེ་མ་ནེ་ལོ་1300་རི་གི་སྔུན་ནེ་སྤེ་ར་ནོག་སྐྱོ་ད། ཏེ་ནེ་10th, 11th centuries ལོ་1000་རི་སྔུན་ན་ཏེ་སྟིང་ནེ་ཨ་ཏི་ཤ་ཁོང་ཨ་ཏི་ཤ་དི་པམ་ཀ་ར་ཁོང་རྒྱ་གར་ནེ་བོད་ལ་སྐྱོད་ཀྱག་པ། ད་ཏེ་ཙམ་ང་ཏང་ཨི་ཌི་ཊེལ་ནང་མི་སྐྱོད་སྐྱོ་ད། མེན་རྡོག་རྡོག་པོའིནཊ་པོའིནཊ་ཀུན་ང་ཏང་ཨི་ཀ་ཌིས་ཀས་ཅོ་སྐྱོ་ད། ཏེ་ནེ་ཏེ་སྟིང་ནེ་15th century ན་ཙོང་ཁ་པ་ཁོང་ངི་དགེ་ལུགས་པ་ཊེ་ཌི་ཤན་བོ་ཕའུནཌ་ཅོ་ཛད་ཀྱག། ཏེ་ནེ་ང་ཡ་ཡ་ལེ་ལོན་ཛར་བོ་གུང་ཕེ་ཟ་ཁང་སོལ་ཏ་བེ་ན་ཡ་ལེ། ཅོ་ཅོ་ཙེ་པེ་ན་ཡ་བ་ག་ཅོ་ཅོ། ཨེ་ཆེན། ཏེ་ནེ་ཨི་ཀ་ ཀ་སོང་ཁ་ན་ཟུག་ཧ་ལ། སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ་འབུལ། ཡ་ཡི་ཐུག་པ་ནོག་ཡ་མ་ནི་ཁོ་ནི། ཤ་ཡོད་ཐུག་པ་ཡི་ར་དགོན་པ་ནས་ནང་ཤ་དོ་ན་ནོག། ཏེ་ནེ་ཨི་ཀ་གསོལ་ཇ་མངར་མོ་ནང་ཇ་ཁུ་ནང་ཨི་ཀ་མོ་ལི་ཁྱོངས་ཏེ། ཏེ་ནེ་ཨི་ཀ་ཡ་ལེ་མང་ཆ་ཐུག་པ་ནང་མོག་མོག་གུན་བཏང་དུག་ཤུ་ད། ཏེ་ནེ་ཨི་ཐུག་པ་གུན་ང་ཏང་ལེ་ཡ་ཏེ་བོད་པའི་ཟ་ཁང་ཨིན་ན་ཐོབ་པེག་ཐོབ་པ་མེད་ད་ལེ། ཏེ་ན་ནང་ཙོགས་རག་ཡ་ལེ། བཊ་ཨི་རོ་ཁོ་ནི་ཤ་འོ་ཡག་ཤ་ཡ་ཛོ་ཤ་ཡུ་ཤོར་ག་ལེ། ང་ཏང་ན་ར་ལུག་ཤ་ཡུ་ཤོར་ནོག་པ། ཏེ་ནེ་དགའ་ལྡན་དགོན་པའི་བི་ཌིའོ་ངེ་ཅག་ན་ལྡེ་མོ་ཚོར་ཏེ་ཡོད་འགྲོ་ཡ་ལེ། བཊ་ང་ཨི་དགའ་ལྡན་དགོན་པའི་བི་ཌིའོ་ཅོ་ལ་ཙ་པིག་ཅིག་གོར།